င်္ဂလာညချမ်းလေးပါခင်ဗျာပရလောကဆက်လက်ကောင်းလေးတွေကိုတစ်ဆက်ပေးရမယ့်အချိန်ကြာရောက်လို့လာပြန်ပါပြီဒီကနေ့ညမှာတော့စာရေးဆရာမတော်လာလာမဲဆန္ဒရဲ့နမေခေါ်ရင်မထူးကြီးဆိုတဲ့ပရလောကဆက်လက်ကောင်းလေးတစ်ပုဒ်ကိုတစ်ဆက်ပေးတော့မှာဖြစ်ပါတယ်ခင်ဗျာပရိသတ်များနားဆင်ခံစားကြည့်ကြပါအောင်ခင်ဗျာကြောင်းကန်တင်းဆိုင်လေးမှာခမ့်မှန်ဖြူတို့တငယ်ချင်းတစုထွေရလေးပါပြောဆိုရင်ထိုင်နေကြပါတယ်ထိုးစကားဝိုင်းလေးကမကြာခဏဆိုသလိုအငင်းခုံပါစမြဲအောင်ငင်းချံအောင်ကိုစီသူဟင်းတို့ကလည်းအာပေါင်းအာရင်တန်တန်ဖြစ်ပြောဆိုလေးရှိတတ်ပါတယ်ဟဲ့အော်လေငါတို့ကြောင်းမှာဒဏ္ဍာရီလိုလိုပုံမြင်လိုလိုရှိတာသိရမလားအဲ့ဒါဟုတ်မဟုတ်စမ်းကျင်တယ်ဘသူစိတ်ဝင်စားလဲအောင်ငင်းချံကစိတ်ဝင်စားဖြစ်စကားစလိုက်တဲ့အခါထုံးစံအတိုင်းစတင်ညှင်းခုံလာကြပါပြီမင်းဘယ်ကကြားလာတာလဲဒါတွေကဗစက်ရာစွန်တွေပါကွာငါတော့မယုံမယုံလို့လည်းမရဘူးကွာငါအမတော်ကလည်းတကယ်လို့ပြောတယ်မင်းတို့ကလည်းအချင်းမြင့်မရှိတာဆိုလဲယုံလိုက်တာကြီးပဲမင်းလက်မခံချင်ဘူးမလားကြိုက်ပြီငါတို့ဒီအကြောင်းကိုတေချာကိုစွန့်စမ်းတင်တယ်ဟဲ့ဒါမှမဟုတ်ပါဘူးဆိုတာခိုင်ခိုင်မာမာပြောနိုင်ပါဘလို့လဲတရားတော်ပေါ့ညင်းခုံရင်ခਿੱတတိတ်စိတ်သွားပါတယ်။ချက်ကွာ။ Okay အားလုံးသဘောတူရဲ့နော်။ကြံလူများကလည်းသဘောတူတဲ့လက္ခဏာပြတဲ့အတွက်အစီအစဉ်များဆွဲလိုက်ကြပါတော့တယ်။ညာရှင်းနိုင်ခံမှာကျောင်းအုပ်တိုင်းကိုကြော်ဝင်လာကြတဲ့ကျောင်းသားတစု။သူတို့မှာတခြားသူများမဟုတ်ပါဘူး။ကန်ထဲမှာစကားဝိုင်းဖွဲ့ပြောဆိုခဲ့ကြတဲ့ခန့်ပိုင်ဖြူတို့တငယ်ချင်းတစုပင်ဖြစ်ပါတယ်။သူတို့ဥတီသွားနေတဲ့နေရာကအဝေးတင်များတင်နေရာအနောက်ဘက်အဆောင်နီးသူဖြစ်ပါတယ်ထို့အနောက်ဘက်အဆောင်ကိုကြော်ရင်ပိတ်ထားတဲ့တစ်ထပ်အဆောင်ရှိပါတယ်ရခင်ခေတ်ကာလတက္ကသိုလ်မဖြစ်ခင်ကတည်းကထိုအဆောင်ရှိခဲ့ပါတယ်ထို့အဆောင်ဦးမှာညကြောင်ဖွင့်ခဲ့ဖူးလေတယ်ဒဏ္ဍာရီပုံမြင်ဆန်းဆန်းဆက်လန်းတစ်ခုလည်းပြောစမှတ်တွင်ခဲ့တယ်အဲ့ဒီညကြောင်မှာအလှည့်ကျစတင်ပေးနေတဲ့ဆရာများမှာဆရာမမတက်ခင်တယောက်လည်းအပါဝင်ဖြစ်တယ်နေရဒေသမှာနေမျိုးအစုံအဖျားလည်းဖြစ်ပြီးထိုဒေသဝန်ကျင်မှာနေထိုင်ကြသူအများစုကရှေးရွဆန်းကြတယ်ယုံလွယ်ကြတယ်မတက်ခင်နဲ့ပဏာမတင်လာတဲ့မိန်းမတယောက်ကမတက်ခင်မှာစုံကိုဝေအတက်တက်မြောက်ထားတယ်လို့ဆိုတဲ့အခါထိုစကားကနေချင်းညချင်းပြန့်နှံ့သွားပါတော့တယ်ပြီးတော့ပတ်ဝန်းကျင်မှာမတက်ခင်ကိုစုံကိုဝေအတက်တက်မြောက်တယ်လို့ရိုးစွတ်လာကြပါတယ်တညမှာမတ်သက်ခင်စာတင်နေစမှာမိသားစုတစ်ခုမှ၎င်းတို့ရဲ့သမီးတည်ဆုံးရခြင်းကမတ်သက်ခင်မှာပြုစားသောကြောင့်ဆွတ်ဆွဲပြောဆိုပြီးစာတင်ခန်းထဲမှာအတင်းအဓမ္မဆွဲထုတ်ခေါ်ဆောင်သွားကြပါတယ်နောက်တနေ့မှာတော့မြို့ပြင်ဘက်တောဆက်နေရာမှာမတ်သက်ခင်ရဲ့အသက်မဲ့နေတဲ့အလောင်းကိုတွေ့လိုက်ကြရပါတော့တယ်ဆွတ်ဆွဲတက်ပြတ်ပြစ်ကြတဲ့သူများကိုတရားဥပဒေနဲ့အညီပြစ်ဒဏ်ပေးပြီးဖြစ်တော်လဲထိုညကြောင်မှာမတ်သက်ခင်ရဲ့အဝိညာဉ်ကတော့ချောက်လန့်နေစေဖြစ်တယ်လို့ဆိုကြပါတယ်မတ်သက်ခင်တည်ဆုံးပြီးညကြောင်ကိုမထားရှိတော့ပဲပိတ်လိုက်ရပါတယ်ညကြောင်မရှိတော့တော့လေလွတ်နေတဲ့တစ်ထပ်အဆောက်အုံကြီးမှာတခါတရံမိုးလာခိုးသူများရှိပါတယ်သူတို့မှာချောက်လန့်ခြင်းကိုခံရသဖြင့်ညကြောင်အနည်းဖြင့်ဖြတ်မသွားဝန်းကြတော့ပါဘူးလက်တဲ့စမ်းကျင်ကြတဲ့သူများကလည်းညကြောင်တဲ့သူရောက်လာတတ်ပါတယ်အဲသူတို့လည်းပြေးကြရပြန်ပါတယ်ချောက်လန့်ခံရသူတို့ပြောပြတာကတော့သူတို့ဟာစီတစ်ဖက်ချားရတဲ့အမောင်းလောကသို့ရောက်သွားတယ်လို့ဆိုကြပါတယ်။စာသင်ခန်းထဲသူတို့မှာဝင်ထိုင်နေကြပြီ။မတ်သက်ခင်ကကြောက်တဲ့မုံမှာလူစီရင်အတူကောက်ရည်ရန်ရက်နေပါတယ်။ပြီးတော့စာအုပ်ကိုဖွင့်ပြီးနမည်ခေါ်တော့တယ်။အံ့ဩစရာကောင်းစွာသူတို့ရဲ့နမည်များကထိုစာအုပ်ထဲမှာရှိနေတယ်လို့ပြောကြပါတယ်။ပြီးတော့မတ်သက်ခင်ကနမည်များကိုစတင်ခေါ်တော့တယ်။အထူးသတိပြုရမှာကနမည်ခေါ်ရင်မထူးမိစေရန်ဖြစ်ပါတယ်။ဖူးမိပါကတပတ်အတွင်းတည်ဆုံးတတ်တယ်လို့ပြောကြတယ်ခေကာလာရွေးရှာလာတာနဲ့အညီထိုအကြောင်းအရာများကလည်းအမျိုးမျိုးပြောင်းလဲလာပြီးတော့မြည်သည့်အရာကအမှန်မြည်သည့်အရာကအမှားမှန်သိချာစွာမသိကြတော့ပါဘူးအဲယခုအခါမှာတော့ထိုနေရာကိုတက္ကသိုလ်ကျောင်းကြီးစောက်လုပ်ပြီးတော့ကျောင်းသားကျောင်းသူများစွာတက်ရောက်နေခဲ့ပြီဖြစ်ပါတယ်ဒါပေမဲ့လည်းအဖေအကြောင်းကြောင့်ထိုအဆောင်ကအသုံးမပြုတယ်လဲဆိုတာကိုဘယ်သူမှမသိကြပါဘူးတခါကလည်းအဆောင်ကြီးကိုဖျက်ကာအသက်ပြန်လဲစောင့်မယ်လို့သတင်းထွက်ခဲ့ပါသေးတယ်။ဒါပေမဲ့နောက်ဆုံးမဖျက်တော့ပဲထားမယ်ထားစေပါ။ဒါကြောင့်လေကျောင်းသားအသက်တသက်ဝင်လာတိုင်းပ
ผู้อสังอาจารย์ว่าอาทิตย์เปลี่ยนเลยพิจารณาเลยพิบารอดเลยอะไรลูกอาจารย์ที่ทำยาเจ้าลีลาสันตะเช่นตัวเจ้าทำยาสัวทับบ่ลากี้ยาบาร์เลยขั้นผิวไปนู่นสิสิเนียเจ้าทำยาเลยสันตะเข้าบูบาร์เลยจะชูกันเลยดูเดี๋ยวลูกสูจาบาร์เลยจะชูกันเลยบ้ามาไม่เอาชอบเบี้ยเจน่าพิจารณาลูกสูจาบาร์เลยที่ดีจะยี่ยาบ้ามาไม่ใช่บ่าวถ้าเจ้าขั้นผิวไปนู่นเลยตัดตีเปลี่ยนนายจะสันตะผู้ส่งพิจารณาเจ้าเจนพิบารอดเลย ตัวเรื่องคู่จังคู่เอพี่ย่าจังสาวนี้ตัวก็ลาจ้าบาร์เลยสาวจะกับเอาสิงูยังตัวจิ๋วอ่ะเต็มชิวแล้วเลยจูพี่ยายพูนไล่บาร์เลยทำไมไม่เลยตัวมาเปียบเอาน้าสาวจะรับปัจจุบันเปียบไล่ยาบาร์เลยจะกับเอาพี่เพื่อนสวยพูนเนี่ยค่ะแต่จริงจริงเนี่ยจะกับเจสิมาจะจู่จู่มีแต่ก็ใส่ลูกชาวไปก้าวหนีตลอดลูกจะกับเอาพูนอะไรสู้ท้ายได้ยี่สู้สู้อันนั้นก็ยังอุ้งทับปอลาบาร์เลย บ้านนั่นจีเลยฮะตุลุเบี้ยวสมากกว่าเอาเงี้ยจะมาหน้าตากูมาขนาดนี้เพื่อเอาไม่ได้เพื่อตั้งใจจะมีอะไรที่เป็นยาบาร์เลยคู่เราอยากเลยจะลุ้มไม่มากกว่าเลยสู้ยาได้เพื่อจีกันเราไม่จียาบาร์ดีเลยจะเอาเปลี่ยนภาษีมาสู้ส่งเงินอุ่นเลยคุยอุดันเลยภาษีเอาแต่มาอ่ะปะจะเอาลงได้สิ่งนี้บาร์เลยอารมณ์เทวีแม่เบี้ยวสมากขั้นผิวไปมาอันนี้หลังจากลาบาร์เลย ไม่รู้เปล่าบุตรคุณจะดีเลยบ้าเลยที่สองเดือนหวยไม่สวยสองเปียบมาสีลาเลยพนักกูเมาท่ายาไม่เลยสิ่งที่เห็นอ่ะแต่ดอกเบี้ยจริงหรือเปล่าเลยนายกว่าเลยที่จริงเสียเปียบไม่บ้าเลยปารุมเมาอย่างไรเลยงาเลยที่จะมาติวดาวลุ้นดีอะไม่เอาหน่อยอ่ะงาที่จะส่งนั่นอะไรพนักเมาท่ามาตุยอะไรเลยไอ้เมาสูเลยเมาแค่ระบกว่า ตั้งเหตุเช่นเลี้ยวมาสาวอันเปียบมาสีลาเลยพนักงานกูชอบไปเมาท่าเก็บบาร์เลยปีรอสาวเนี่ยเว้นไปสาวนักข่าวอัตตาลีเปียสีท่าเก็บบาร์เลยปาลาเร่แล้วในจมีอัตติมีอากูเที่ยวทุกข์กายมีรอสาวเนี่ยลีลาจีนีจับบาร์เลยสาวเนี่ยมาทุกทุกจะจับบาร์มาไม่ใช่บ่าวซาดิงันพิโรธาตุเบี้ยฮอกันจีโกอักขามยากันท่าวิการท่าบาร์เลยปนิมาไม่มีอะไรนี่กาลาจ้าเชื่อวิพิโรมันก็เรียนยากาก็ แม่ไม่ไม่ชีโร่เนี่ยก็เลยชีบาร์เลยอ่ะเทสายาเอาเช่นเทเลนต์ลูกพี่เนี่ยชาดูเลยป้ามาทุลุจีจามาตุยอาตาพี่มาเจ้าเจ้าเราเปล่าลาบีดาเราหมอเรือดุยเนี่ยมีจ้าบาร์ดีเลยเซมินเด็กขันเช่าจีจามีป้ามาไม่ตุยตาพี่เที่ยวเนี่ยเดียวสานเอาจ้าบาร์เลยนายกูก็ขันมีอะไรยังเบียบีโร่ซาดิงก็อพยพมาจากป้องเนี่ยบีป้ากันเนี่ยป้อลาเนี่ยปมพี่ยังสานเอาบาร์เลยเอาเงี้ยจังอะไรอาจารย์มาขัน สวัสดีครับผมมาเจอเจ้าวิโรตีเย็บบงสันลูกยาบาร์เลยอารมณ์ว่าตัววาวาตัวพ่อจ้าสว่าโอ้ยไล่มีจ้าบาร์เลยตัวชิมอนี่เซม่าสาวอพยพมาหลังชาวลาดังโอ้จามีไล่จ้าบาร์เลยเฮ้ยเอาเลยชุดดูดูร้านนี้พี่ดูข้าวเปล่าปุ่มปุ่มตั้งเงี้ยจะมีมาลูมีมีสูตรพี่ซาดิงโอ้เอาเห็นบงจ้าบาร์เลยเที่ยวเดือนนี้พี่นี่บาร์เลยชีดังอ่ะ แต่ข้าพเจ้าเดี๋ยวมาเช็ดตัวไปแต่ข้าวสวยพูนไล่บาร์เลยแต่ข้าพูนไล่ด้านเนี่ยพยาวนายมีจีกามีรอวิ่งลาเร่ไม่มาเที่ยวเย่ชีสงูอาลงแล้วมีไล่เจียบาร์เลยทุ่มยังมากะพยาวนายจีทรายนายยูลาโดเลยแต่ข้าลงลิ้นนี่ตัวบาร์เลยสาวทุกคนว่าว่าทิ้งเงินลิ้นลาบาร์เลยปีรอชีดามีอาทำไมเจ้าอย่าไปเจ้ามาเจ้าหนุ่มยาวิ่งลาเจ้าบาร์เลย ขั้นผิวไปรู้มาป้องเนี่ยมาเดียวมีนาเดียวหลังจีมีจ้าบาร์เลยน้ำเลยนายจ้าพี่ดูนี่จ้าสิมาสบายบ่ดูจังพูดพี่ใหญ่เลยเด็ดตาจ้าเลยจ้าบาร์เลยป้องเลยจ้าเนี่ยทว่าละกันซาเดมันปัตมาจงพูดน่าเลยไม่มากะเสียมาไม่ตะเข็นพี่หันดูเรื่องดูเรื่องมีด้านเนี่ยขั้นผิวไปรู้เขาหน้าเป็นจีลาจ้าตลอดรู้เจ้าอยู่เดี๋ยวมาอีสิลาตลอดรู้ สบายมั้ยช่างไรท่องท่าลาดรู้พี่บอกลาบาร์เลยเจ้าอยู่ในลำมีดอะไรตัวรู้ว่าท่าลายังคนนี้เด็กพี่เจ้าเจ้าเล่นอะไรท่าลายใช่บาร์เลยป้าจะจีนี่จ้าอะไรกูคงกูทันจ้าเลยเสียมาไม่ตะเข่งอ่ะพี่ตัวเลยตัวรู้มีดิคมันมันติเจ้าอย่างเว้นใจไรจ้าบาร์เลยไม่ตะเข่งมาตัวรู้เลี้ยวอ่ะสู้ใส่จีนี่ละกูมีเนี่ยขามาลงมือแต่เงี้ยลาดรู้พี่ลาบาร์เลย นั่นลงว่าจะดูดูคงนี่ตังกูเปลี่ยนพม่าเป็นจานิจาบาร์เลย
တကယ်နဖူးတွေဒူးတွေကြုံကြရတဲ့အခါဇောချင်းများပြန်ပြီးတုံရင်နေကြပါတော့တယ်မတ်တက်ခင်မှာအရက်မနှိမ့်မမြင့်နဲ့အသားညူညူဖြစ်ပါတယ်စပင်ဘေးနှစ်ဖက်ကိုစညက်ဖြင့်ညှက်ထားပြီးတော့ကြောနောက်ဖက်ကိုဖြန့်ချထားပါတယ်အရှိစပင်ကိုအတိညှက်ထားလိုက်တယ်သူမရဲ့ဘယ်ဘက်ရှင်ဘက်မှာနှင်းစီပံပုံရွှေရောင်ရင်ထိုးတစ်ခုလည်းတတ်ထားပါတယ်သူမကခန့်ဖြူပိုင်းတို့ကိုမနှစ်လိုတဲ့ဟန်ဖြင့်တစ်ချက်ကြည့်ပြီးစာအုပ်ကိုကောက်ကင်လိုက်ပါတယ်အခန်းထဲရှိចောင်းသားចောင်းသူများကလည်းအတောက်လိုက်ထိုင်နေကြပါတယ်နမိတ်ခေါ်မယ်တခန်းလုံးအကြတံမဲမကြားရပါဘူးစီသူဟင်းကသတိပေးသလိုအတန်ခတ်တူတူဖြင့်ပြောပါတယ်မထူးကြနဲ့နော်စီသူဟင်းစကားတန်ဆုံးလာနဲ့မြေပြူခဲဖြင့်ကောက်ပစ်လာပါတယ်စကားမပြောရဘူးဆိုတာမသိဘူးလားမတ်တက်ခင်ကအတန်နှက်ကြည့်ဖြစ်ဩကမြေပြူခဲဖြစ်ဇက်တိုက်ကောက်ပြပါတယ်အားလုံးကြောက်ရွံ့သဖြင့်မလှုပ်ရဲကြတော့ပါဘူးမတ်တက်ခင်ကတော့စီသူဟင်းအားစားမတက်ဝါမတက်စိုက်ကြည့်နေပါတယ်စီသူဟင်းမှာနဖူးပေါ်မှာချွေးစည်းများပဲစီးကြလာပါတော့တယ်အတော်ကြာစိုက်ကြည့်ပြီးမှမတ်တက်ခင်ကအေးဆက်ဆက်အတန်ပြက်ဆက်ပြောပါတယ်နံပါတ်1မောင်းနိုင်ကိုနိုင်ကိုမှသူ့ရဲ့နာမည်ကိုခေါ်လိုက်တဲ့ဖြင့်အလွန်ကြောက်လန့်ကအတန်ထွက်ငိုလာပါတယ်။ကြောက်လဲကြောက်ထူးလဲမထူးရဲပဲခုံမှထိုင်ရင်တုံနေပါတယ်။နံပါတ်1မောင်းနိုင်ကိုမရှိဘူးလား။ဆီယာမမတ်တခင်အတန်ကကြောက်မဖွယ်ကောင်းနေသလိုနိုင်ကိုကစိုက်ကြည့်ရင်အော်မင်းနေပါတယ်။နိုင်ကိုမှတသိသိရှိုက်ငုံနေရင်သူ့ရဲ့ဗစက်ကိုလက်နှစ်ဖက်ဖြင့်ပိတ်ထားခဲ့ပါတယ်။မတက်ခင်မှာနိုင်ကိုရဲ့အနီးသို့ချီမလန်းပဲလေထဲကနေရွေ့လာနေပါတယ်နိုင်ကိုကြောက်မလာဘူးလားနိုင်ကိုဘေးမှာရက်ပြီးတော့ခေါင်းကိုလာရင်မေးနေပါတယ်နိုင်ကိုတော့ဘလို့နေမယ်မသိပါဘူးကြံတဲ့၃ယောက်မှာတော့ထွက်ပြေးဖို့ကြိုးစားတော့လဲထိုင်ကုန်မှာရွှေ့မရဖြစ်နေပါတယ်လှုပ်မရပဲအတောက်လိုက်ထိုင်နေရတယ်လို့ဖြစ်နေရပါတယ်နိုင်ကိုမှာဗစက်ကိုလက်နှစ်ဖက်ဖြင့်ပိတ်ထားရမှမျက်ရည်ကျလာပါတယ်မတက်ခင်မှာနိုင်ကိုဘေးမှာတဖြည်းဖြည်းချင်းတပတ်ပတ်ကြည့်နေပါတယ်ပြီးတော့ချီမလန်းပဲလေထဲရွေကစပွဲနာသို့ပြန်သွားပါတယ်စာအုပ်ထဲမှာတစုံတရာရေးမှတ်နေပါတယ်နံပါတ်1မောင်းအောင်ငင်းချမ်းမတက်ခင်အတန်ကြားသည်မှာတေမင်းခေါ်တန်ကဲ့သို့ခန်းစားနေကြရပါတယ်အောင်ငင်းချမ်းမှာမျက်လုံးစုံမှိတ်ပြီးတုံနေပါတယ်နံပါတ်1မောင်းအောင်ငင်းချမ်းမတက်ခင်မှာထပ်မံခေါ်လာပါတယ်။အောင်ငင်းချမ်းမှာမထိုးမိအောင်ဂယုဆိုင်နေပုံရပါတယ်။စိတ်ကိုအတော်တင်းထားတဲ့ပုံပါပဲ။မတက်ခင်ကလည်းအောင်ငင်းချမ်းအနေရွေ့လာပြီးတော့"အောင်ငင်းချမ်းဒီနေ့ကြောက်မလာဘူးလား"အောင်ငင်းချမ်းကိုငုံကြည့်ပြီးတော့အီးဆက်ဆက်အတန်ဖြစ်မေးပြန်ပါတယ်။အားလုံးမှာကြောက်ရွံ့နေတဲ့ကြားမှာမထိုးမိအောင်တတိထားနေရပါတယ်။မတက်ခင်ပြန်ထွက်သွားပြီးစောက်ထဲမှာရိမ့်မနေပါတယ်။နံပါတ်3မောင်စီသူဟင်းစီသူဟင်းမှာအတောက်လိုက်ကြည့်ဖြစ်ရှေ့တက်တက်ကိုကြည့်နေပါတယ်မတ်တက်ခင်ကိုမကြည့်ရပါဘူးမတ်တက်ခင်ကစီသူဟင်းအနာပတ်နေပါတယ်မထူးတဲ့အခါမှာမကြည့်နဲ့တလို့ကြည့်ပြီးစာအုပ်ထဲမှာရေးမှတ်နေတယ်ပြီးတော့နောက်ထပ်နာမည်ထပ်ခေါ်တယ်ဒီခါတော့ခန့်ဖြူပိုင်တာကြံတာဖြစ်လို့သူလည်းအလွန်ထိတ်လန့်နေပါပြီနံပါတ်4မောင်ခန့်ဖြူပိုင်ခန့်ဖြူပိုင်လည်းပါစက်ကိုတင်းတင်းစေ့ထားတယ်ပြန်မထူးမိစေရန်စိတ်ကိုလည်းတင်းထားပါတယ်မတက်ခင်ကတဖြည်းဖြည်းချင်းတိုးကပ်လာပါပြီဘသူမှအကြောင်းမလာကြဘူးလားသူမရဲ့အတ္တမှာအလုံးမေးအေးဆက်ဆက်နိုင်ပြီးကြောချမ်းပွဲအတိဖြစ်နေပါတယ်တငယ်ချင်း၄ယောက်သာတုတ်တုတ်မလှုပ်ရဲကြပါဘူးမတက်ခင်မှာသူတို့၄ယောက်ကိုစစ်စစ်လိုက်ကြည့်နေပါတယ်ပြီးတော့မြေပြူခဲဖြင့်ကြောက်တင်ပုံထောက်မှစာရေးလိုက်ပါတယ်။လေးမြင်းဆောင်32တဲ့။ဆိုလိုတာကတော့ចောင်းသားဦးရဲ့32ယောက်မှာ4ယောက်ပြက်ကွက်တယ်ဆိုတဲ့အဓိပ္ပာယ်ပါပဲ။ပြီးတော့သူတို့ရဲ့နာမည်များကိုအောက်မှာရေးနေပါတယ်။4ယောက်နာမည်များတန်းစီပြီးရေးနေစမှာကြံចောင်းသားចောင်းသူများကသူတို့ဘက်ကိုလှည့်ကြည့်လာကြပါတယ်။ခန္ဓာကိုယ်မလှည့်ပဲခေါင်းများသာလှည့်လာကြပါတယ်။ခန့်ဖြူပိုင်းတို့မှာနှုတ်မှာအာစီးမိထားသလို
ออยู่เลยไม่ย่ารอไปผิดนี่ว่ะเลยถ้าเป็นขนาดกูก็เลยเล่าอยู่ไม่ย่าเบามาตั้งแต่งานไม่มีอาชีพอะไรเนี่ยจะพี่เป็นเช่นเล่นอะไรเปียเด็กคนนี้กูจ้องแล้วจะพูดขอยามไหมตัวอันนี้กูแล้วไม่ชอบไปทำไมช่วยลาบยามอะไรมองนั่งกูนั่งกูไปมาเสียบีขอลาบยามอะไร นายกูมาเมียน่ะสิ่งเหล่านั้นจะมาหรอเด็กทุกคนเลยช่วยเมียเพื่อสู้ช่วยหนีบาร์เลยบาร์เลยไม่ดูเจ้าบ่มาตั้งแต่งานโต้ตาทุลาห์สิ่งหนีบาร์เลยนายกูอยู่ที่เด็กหาเปลี่ยนภาษีมานายกูยังไม่ได้ทำกูจ้าเลยบาร์เลยอะไรกันนายกูมาที่เรื่องตัวบีเปลี่ยนพี่ไม่บาร์เลยบ้าไม่ มันตั้งแต่งาเปลี่ยนสีสีไปจีลาบาร์เลยที่ข้ามาแต่เด็กแค่แม่มาห้องมาเยี่ยมีบาร์เลยนายกูมาเปลี่ยนทุ่มีที่เปลี่ยนลองเจ้าเล่นตัวบีท้าบีบาร์เลยแต่เขาเทมาต้องเพื่อนเลยแต่เขาก็มาเพื่อนเขามันตั้งแต่งาเจ้าเดมูนาตัวบีโรนายกูยังไม่พิมพ์มาสาหิไลบาร์เลยมองนายกูเจ้าหน้าอัตเต็ดทุ่งสาวกูมีมีอารมณ์แล้วเพียงกงยาบาร์เลยมีที่ยามยาสับเพียงมาหูมันตี อารมณ์เหม็นน้องได้ยานิมิจาวาเลยทุ่งเสมาหนังกูเย่แต่ข้าทุ่งนั่งเจ้าลามสู้ตาบ่าวข้าเบี้ยมาองเน่แต่ข้าสู้เพื่อนนั่งจ้าบีแต่ข้าลองมองตาบ่าวเลยไม่รู้ประตูดีเลยปารู้ที่เดียวอย่างนี้จ้าเลยตุรุเย่เกิดเนี่ยเช่นเจ้าองเน่เจ้าสาวรูปพี่เนี่ยเด็กเพี้ยวันตาอาญาปีชวนมิจาวาเลย เจ้าเลยยิ้มให้ยาบาร์เลยตัวกูยองเงินกูขอลาเก็บไปพี่เจ้ากงเส้นไม่มีบาร์เลยขันพี่ไปนู่นเลยสาสงใส่เลยอ่ะเปลี่ยนพี่ไปจ้าบาร์เลยเจ้าสาวมาเจ้ากูขัดดูพี่นี่บาร์เลยเจ้าจีเลยใส่บุญเนี่ยยาบาร์เลยเจ้าที่เล่าไปจู่เลยเลยได้จ้ะที่เกิดสาวประตูมาไม่พี่มีสิเนี่ยจ้าละเจ้าจีก็ตัดที่ไปวิ่งเปลี่ยนขายบาร์เลย เลี้ยวตาเองดูเปลี่ยนเปลี่ยนแค่จะบาร์เลยทุกที่สารีพี่บีพี่ดูกับพี่อะไรก็ยังกันนั่นพี่งงตรงพี่ดูกับพี่เด้อสู้ตรงอ่ะรอนายกูว่าเอ็มอาชีพเอากันเลยกูเปลี่ยนจากตัวเจมี่พี่บาร์เลยวิบามยากะเชื่อมีจุดเด็ดพี่อัตตาไม่ตีแค่จะมาเว้ยนายกูเปลี่ยนยากะ มาตั้งแต่ตอนพี่ยี่หลังเอากันจิตตัวยังใครสิ่งนั้นจะไปป้ามามามีรู้สู้บาร์เลยเจ้าจีไปเลยเดี๋ยวสั่งเจ้าไปละไม่เป็นไงจุดตัวลูกไปละมาเปลี่ยนไหนบ่กางกางทำมาสบายแต่ไม่ตีแค่ยังเปลี่ยนบาร์เลยทุกที่สารีเปลี่ยนบาร์บีย่าจังห้องจะทำสั่งอ่ะเปลี่ยนเลยเปลี่ยนไม่รู้เจ้าจะมาอย่างเปลี่ยนเปลี่ยนเลยแค่บาร์เลยเอ้ยถ้าไปไม่เจ้าเนี่ยมาเปลี่ยนสมัติด้วยเจ้าหนีละก็นั่นไม่ค่อยมาทุจริต